ଆଜି ଶୁଣିବା ପ୍ରାଣବନ୍ଧୁ କରଙ୍କ ରଚିତ ଏକାଙ୍କିକା ଅତ୍ୟାଚାରିତର ଦ୍ୱିତୀୟ ତଥା ଅନ୍ତିମ ଦୃଶ୍ୟ। ଅତ୍ୟାଚାରିତ ସ୍ୱାମୀ ସଂଘର ଅଫିସ ଘର ଟେବୁଲ ନିକଟରେ ବସି ବସି କାର୍ଯ୍ୟବ୍ୟସ୍ତ ବିନୋଦ ବାବୁ କାନ୍ଥରେ ଗୋଟିଏ ପଟା ଝୁଲିଛି, ସେଥିରେ ଲେଖା ହୋଇଛି ଅତ୍ୟାଚାରିତ ସ୍ୱାମୀ ସଂଘ। ପ୍ରବେଶ କଲେ ବ୍ରଜବାବୁ, ମଳିନ ମୁଖ, ତାଙ୍କୁ ଦେଖି ବସିଥିବା ଭଦ୍ର ବ୍ୟକ୍ତି ବିନୋଦ ବାବୁ ପ୍ରଶ୍ନ କଲେ, ବିନୋଦ ଆପଣଙ୍କର କଣ ଦରକାର? ବ୍ରଜ, ଆଜ୍ଞା ମୁଁ ଜଣେ ଅତ୍ୟାଚାରିତ ସ୍ୱାମୀ। ବିନୋଦ, ଓ ବସନ୍ତୁ ବସନ୍ତୁ, ଆପଣଙ୍କ ନାଁ କଣ? ବ୍ରଜ। ବ୍ରଜ ବିହାରୀ ପତି। ବିନୋଦ କଣ କରନ୍ତି? ବ୍ରଜ ଡେପୁଟି। ବିନୋଦ, ଓ ବୁଝିଲି। ବ୍ରଜ କଣ ବୁଝିଲେ ଆଜ୍ଞା? ବିନୋଦ କାହିଁକି ଆପଣଙ୍କ ସ୍ତ୍ରୀ ଆପଣଙ୍କ ଉପରେ ଅତ୍ୟାଚାର କରନ୍ତି? ବ୍ରଜ କାହିଁକି? ବିନୋଦ ପରେ ଜାଣିବେ, ଆମର ଜଣେ ସାଇକିଆଟ୍ରିଷ୍ଟ ଅଛନ୍ତି, ସେ ଆପଣଙ୍କୁ କେତେ ଗୁଡ଼ିଏ ପ୍ରଶ୍ନ ପଚାରି ଆପଣଙ୍କ ତରଫରୁ କି ଦୋଷ ତ୍ରୁଟି ଅଛି ବୁଝିନେବେ ଓ ତାପରେ ଚିକିତ୍ସାର ବ୍ୟବସ୍ଥା କରିବେ। ବ୍ରଜ ଆପଣ ଏ ସଂଘରେ କି କାର୍ଯ୍ୟ କରନ୍ତି? ବିନୋଦ ମୁଁ ଏ ସଂଘର ସମ୍ପାଦକ। ବ୍ରଜ ତେବେ ମୋ ବିଷୟଟା ଟିକେ ଶୀଘ୍ର ବୁଝିଦିଅନ୍ତୁ। ବିନୋଦ ଆପଣଙ୍କୁ 100 ଟଙ୍କା ଫିସ୍ ଦେବାକୁ ପଡ଼ିବ। ବ୍ରଜ ପକେଟରୁ ସାଙ୍ଗେ ସାଙ୍ଗେ ଟଙ୍କା ବାହାର କରି, ନିଅନ୍ତୁ ଆଜ୍ଞା ଏଇ ସାଙ୍ଗେ ସାଙ୍ଗେ। ବିନୋଦ ଟଙ୍କା ନେଇ କଲିଂ ବେଲ୍ ଟିପିଲେ, ଜଣେ ଚପରାଶି ପ୍ରବେଶ କଲା। ଶିବରାମ ବାବୁଙ୍କୁ ଡାକିଦେ। ଚପରାଶିର ପ୍ରସ୍ଥାନ ଓ ଶିବରାମ ବାବୁଙ୍କର କିଛି ସମୟ ପରେ ପ୍ରବେଶ। ବସନ୍ତୁ ବସନ୍ତୁ ଶିବରାମ ବାବୁ, ଇଏ ହେଉଛନ୍ତି ଶ୍ରୀ ବ୍ରଜବିହାରୀ ପତି, ଡେପୁଟି ମାଜିଷ୍ଟ୍ରେଟ, ଅତ୍ୟାଚାରିତ ସ୍ୱାମୀ, ତାଙ୍କୁ ଟିକେ ପରୀକ୍ଷା କରନ୍ତୁ ତ। ଏହା କହି ଲେଖାଲେଖିରେ ସେ ମନ ଦେଲେ। ଶିବ ଗୋଟିଏ ଚୌକିରେ ବସୁ ବସୁ, ନମସ୍କାର, ଆପଣ ଡେପୁଟି ମାଜିଷ୍ଟ୍ରେଟ ନା? ବ୍ରଜ ହଁ। ଶିବ ଆଇ ସି, ମୋତେ କେତେ ଗୁଡ଼ିଏ ପ୍ରଶ୍ନର ଉତ୍ତର ଦେବେ? ଠିକ୍ ଠିକ୍ ଉତ୍ତର ଦେବେ ବୁଝିଲେ? ବ୍ରଜ ନିଶ୍ଚୟ ଦେବି, ପଚାରନ୍ତୁ। ଶିବ ଆପଣ କେତେ ବର୍ଷ ହେଲା ବିବାହ କଲେଣି? ବ୍ରଜ 15 ବର୍ଷ ହେଲା। ଆପଣଙ୍କ ବୟସ? 40। ସ୍ତ୍ରୀଙ୍କର? 30 ପାଖାପାଖି। ଶିକ୍ଷିତା? ବ୍ରଜ କଲେଜରେ ଆଇଏ ପଢ଼ୁଥିଲେ, ମୋ ସହିତ ପ୍ରଣୟ କରି 3 ଥର ଫେଲ୍ ହେଲା ପରେ ମୋତେ ବିବାହ କଲେ। ଶିବ ଆଇ ସି, କଣ ଲେଖିଲେ? ଆପଣଙ୍କ ସ୍ତ୍ରୀ ଦେଖିବାକୁ କେମିତି? ବ୍ରଜ ଅସୁନ୍ଦରୀ ନୁହନ୍ତି, କିନ୍ତୁ ପ୍ରସାଧନ ସାହାଯ୍ୟରେ ସେ ନିଜକୁ ଖୁବ୍ ସୁନ୍ଦରୀ କରିପାରନ୍ତି। ଶିବ ଆଇ ସି, ସନ୍ତାନ ସନ୍ତତି? 2 ପୁଅ। କେତେ ବର୍ଷ ତଫାତରେ? ଗୋଟିକୁ 10 ବର୍ଷ ଆଉ ଗୋଟିକୁ ବର୍ଷେ। ଆପଣ ମାସରେ କେତେ ଦିନ ଟୁର୍ କରନ୍ତି? ହାରାହାରି 20 ଦିନ, ବାକି 10 ଦିନ ଅଫିସ କାର୍ଯ୍ୟରେ ବ୍ୟସ୍ତ ରହନ୍ତି, ମୁହଁରେ ଭାତ ଗୁଞ୍ଜିବାକୁ ସମୟ ନଥାଏ ଆଜ୍ଞା। ସ୍ତ୍ରୀଙ୍କୁ ସିନେମା ଥିଏଟର ଦେଖେଇ ନିଅନ୍ତି? ବ୍ରଜ ସମୟ କାହିଁ, ସେ ତାଙ୍କର ନିଜେ ନିଜେ ଯାଆନ୍ତି। ଶିବ ଆଚ୍ଛା, ସ୍ତ୍ରୀଙ୍କୁ ତମେ ସୁନ୍ଦରୀ ବୋଲି କେବେ କହିଛନ୍ତି? ବ୍ରଜ ମନେ ପଡ଼ୁନି ଆଜ୍ଞା, ସେ ବାହାଘର ବେଳେ ଥରେ ଅଧେ କହିଥିବି ବୋଧେ। ଶିବ ତାପରେ ଆପଣ କେବେ କହିନାହାନ୍ତି? ବ୍ରଜ ସମୟ କାହିଁ, ଲେଖିଲେ। ଆଚ୍ଛା, କି ଧରଣର ଅତ୍ୟାଚାର ଆପଣଙ୍କ ଉପରେ ସେ କରନ୍ତି? ବ୍ରଜ ଏଇ ଧରନ୍ତୁ, ମୁଁ ଟୁର୍ରୁ ଫେରିଲା ବେଳେ ଦେଖେ ମୋ ସ୍ତ୍ରୀ ଘରେ ନାହାନ୍ତି, କିମ୍ବା ଘରେ ଥିଲେ ବି ମୋତେ ଅଭ୍ୟର୍ଥନା ଜଣାନ୍ତି ନାହିଁ, ହଠାତ୍ ଗୃହଲକ୍ଷ୍ମୀ ସମିତିର ସଭାକୁ ବାହାରି ଯାଆନ୍ତି, ମୁଁ କପେ ଚା ବି ଖାଇବାକୁ ପାଏନି, ପୂଜାରୀ ଚାକରମାନେ ସଂଘ ଗଢ଼ିଥିବାରୁ ପୂଜାରୀ ରୋଷେଇ କରି ଥୋଇଦେଇ ଚାଲିଯାଏ, ଚାକର ତା କାମ ସାରି ବୁଲି ବାହାରିଯାଏ, ମୁଁ ସବୁ କାମ ବାଧ୍ୟ ହୋଇ କରେ। ଶିବ କେବଳ ଏଇଆ? ବ୍ରଜ ନାଇଁ ନାଇଁ ଆଜ୍ଞା, ଆହୁରି ବହୁତ ଅଛି। ଯୁଦ୍ଧ ଲାଗିଲା ଇଣ୍ଡୋନେସିଆରେ, ମୋର ସ୍ତ୍ରୀ ଆହତ ସୈନ୍ୟମାନଙ୍କର ପାଇଁ ସ୍ୱେଟର ମଫଲର ବୁଣିବାରେ ବ୍ୟସ୍ତ, ଅଥଚ ମୋର କୋଟ ପ୍ୟାଣ୍ଟ ସାର୍ଟ ଛିଡ଼ିଗଲାଣି, ମରାମତି ହୋଇପାରୁନି, ବୋତାମ ନାହିଁ ଲଗା ହୋଇପାରୁନି। ଶିବ ଆଉ କ'ଣ? ବ୍ରଜ ଅଧିକାଂଶ ସମୟରେ ମୋ ସ୍ତ୍ରୀ ବାହାରେ ପ୍ରାୟ 10:00 ବେଳକୁ ଘରକୁ ଫେରନ୍ତି, ଅଧିକାଂଶ ସମୟରେ ବାହାରୁ ଖାଇକରି ଆସିଥାନ୍ତି। ଶିବ ହଉ, ସେ ଯଥେଷ୍ଟ। ଦେଖନ୍ତୁ ବ୍ରଜବାବୁ, ଏଥିରେ ମୁଁ ଦେଖୁଛି ଆପଣଙ୍କର ହିଁ ଦୋଷ। ବ୍ରଜ ବିସ୍ମିତ ହୋଇ, ମୋର ଦୋଷ? ଶିବ ହଁ, ଆପଣଙ୍କର। ବ୍ରଜ ଉତ୍ତ୍ୟକ୍ତ ହୋଇ, ବାହାରେ ଭଲ ସାଇକୋ ଆନାଲିସିସ୍ କଲେ ଆପଣ, ମୋର ଭଲା ଦୋଷ ରହିଲା କେଉଁଠି? ଶିବ ଆହା, ଆପଣ ରାଗୁଛନ୍ତି କାହିଁକି? ଶୁଣନ୍ତୁ, ଆପଣ ବଡ଼ ଅସାମାଜିକ ହୋଇପଡ଼ିଛନ୍ତି, ସ୍ତ୍ରୀଙ୍କ ସହିତ ଯଥେଷ୍ଟ ମିଳାମିଶା କରିପାରୁନାହାନ୍ତି। ବ୍ରଜ ସେଥିପାଇଁ ମୁଁ କ'ଣ କରିବି, ମୋର ତ ଫେରେ ଚାକିରି ଅଛି, ସ୍ତ୍ରୀ ସଂସାର କଥା ବୁଝିବାକୁ ମୋର ସମୟ କାହିଁ? ଶିବ ତେବେ ଖାଲି ଚାକିରି କରିଥାନ୍ତେ, ସ୍ତ୍ରୀ ସଂସାର କରିନଥାନ୍ତେ, ଯେଉଁମାନେ ଚାକିରି ସର୍ବସ୍ୱ ସେମାନଙ୍କର ସ୍ତ୍ରୀମାନେ ଏହିଭଳି ସ୍ୱେଚ୍ଛାଚାରୀ ହେବାକୁ ବାଧ୍ୟ ହୁଅନ୍ତି। ବ୍ରଜ ଆପଣଙ୍କର ଅନୁମାନ ଭୁଲ। ଶିବ ହେଇପାରେ, କିନ୍ତୁ ମୁଁ କହେ ନାରୀମାନଙ୍କ ବିଷୟରେ ଆପଣଙ୍କର କୌଣସି ଧାରଣା ନାହିଁ। ବ୍ରଜ
नारी तो नारी बाहा हेबे पिला छुआ जन्म करिबे ना आपण माने मते साहाज्य करि परबिनि मु देखुची शिव आपण साहाज्य दरकार करू नाहंती मु जहा कहुची से अनुसार काम करंतु देखिबे आपण स्त्री को जबत करि परिबे कि नाही बेस कोंतु आपण को सोसिएबल हेबाक पडिबो केमिति हेबी बतै दियंतु शिव प्रतिदिन अंततः घंटाए अन्य कौनसी महिलांक संगे मिलामिसा और गपसप करबाक हबो ब्रज अन्य महिलांक सहित शिव हाँ ब्रज मुझे सेमती महिलाटी पाइबी कौठू शिव हसी आपन को व्यस्त होगा पड़ो ना आम तार व्यवस्था करूँ आमर गोटे डोमेस्टिक रिहैबिलिटेशन सोसाइटी अर्थात पारिवारिक थैथान समिति अच्छी ब्रज कौन रिफ्यूजी रिहैबिलिटेशन भली शिव हसी हाँ अत्याचारित स्वामी मानू पर शांति श्रृंखला आणवा दिगरे यही समिति कार्य करे एथिरे बहु भद्र महिला सभ्य अछंती जेउ स्वामी माने अत्याचारित से मानको सामाजिक करबा पई माने साहाज्य करंती सेमानको चित्ताकर्षक व्यवहार द्वारा तांको मुग्ध करी ब्रज किंतु अत्याचारित स्वामी मानको चित्त को आकर्षण कला परे जदि सतको सत्त सेमानको सशरीर आकर्षण करती शिव से भय करतुनि अति विशिष्ट भद्र महिला समाज रे पारिवारिक सुस्थता और सुख फेरे आणवा दिगरे व्रती हो एभली कार्य करुछंती ब्रज बेस मते तेबे सामाजिक करबा को चेष्टा करंतु शिव मुंड उठे आपण संध्या बेल को आसंतु सब व्यवस्था कर दिया हबो नियंतु ए रसीदटा ब्रज रसीदटा नै हौ जाउछि संध्या बेल आसीबी प्रस्थान कला बेल प्रवेश कले अनादि बाबू तांको देखि अरे अरे अनादि बाबू जे बहुत दिन पर देखा कौन सब भल तो अनादि भल कौन ब्रज बाबू नाना रकम दुश्चिंता ब्रज ससंकोचे आपण भी मोरी भले जने अत्याचारित स्वामी ना कौन शिव हसी हाँ आज्ञा आपण ब्रज आपण भी मोरी भली असामाजिक स्त्री प्रति यथेष्ट दृष्टि दे पार ना अनादि ता नुहे आज्ञा ता नुहे बर अति बेसी मात्रा रे दृष्टि देवारु स्त्री मो उपरे अत्याचार आरंभ कर देछंती ब्रज ए एमिति भी हुए अनादि हुए जत्ते बेले जहा दरकार सब जोगाइ देली साड़ी गाड़ी बाड़ी माने घर ए गाड़ी आ बाड़ी पिछा खर्च कली 80,000 खाली स्त्री को संतुष्ट करिवा पाई ब्रज ताहल त से आपन को खूब भल पाइबा कथा अनादि किंतु ता बदल रे से भल पाइले नुवा घरे दिने छाड़ी दि दिन छड़ा खाली गार्डन पार्टी करिवा को आउ अन्य मानक सहित गाड़ी रे हावा खाई बुलिबा को ब्रज ये तो बड़ा अन्याय कथा आपण ये सब बर्दाश्त करुछंती केमती अनादि खाली एतिके हेतले यथेष्ट होइथांता ब्रज बाबू बिनती देवींकर स्वामी भावरे मोरी आदर भी समाज रे बढ़ुथला ब्रज तेबे हेला कोन अनादि से रीतिमत अन्य सहित प्रणय आरंभ कर देइछंती ब्रज सत्यना कोन तेबे आपण को केसटा तो बड़ सांघातिक अनादि देखा जाऊ कौन हेउची एई संघर तो साहाज्य नेउची विनोद बाबू को चाहे कौन विनोद बाबू आज संध्या रे मु एई समिति के आसीबी तो विनोद हाँ हाँ निश्चय निश्चय आपण मानक भली लोक मानक पई ए संघ गढ़ा हेची आ पचारछंती कौन ब्रज अच्छा संघ ए दिगरे आपन को की साहाज्य करिवो अनादि मो स्त्री को देखे देखे अन्य नारी मान सहित खूब मिलामिशा करिबी सेमान सहित प्रणय अभिनय करिबी ब्रज ओ बुझी गली किंतु कोटाए कथा प्रणयर एई अभिनयटा जदि सत्यर परिणत हो जाए विनोद टिके विरक्ति सूचक भंगिरे आपन बारंबार सेई कथा कहउचंती आपन माने अति गण्यमान्य व्यक्ति एवं समितिर सभ्य माने भी अति गण्यमान्य तेणु कौनसी दुर्घटना घटिबार आशंका नाही संघर साधु उद्देश्य विषय रे कौनसी संदेह आपनक भली लोकमानकर रहिबा उचित नहीं ब्रज क्षमा करिवे मु खाली दुर्घटना कथा कहुतिली हौ अनादि बाबू मु तेबे आसे कही बाहरला बेळकु हठात झड़ बेगरे बनमाला देवींकर प्रवेश ब्रज बाबू चमकी ठिया हेले बनमाला देवी मध्य तांकु विस्मित नेत्र रे चाहेले विनोद आसंतु आसंतु बनमाला देवी ये होचंती श्री ब्रज बिहारी पति डेपुटी मजिस्ट्रेट आउ ये अनादि बाबू कटकर विशिष्ट व्यवसायी ब्रज बाबू ओ अनादि बाबू को चाहे आउ ये हेले श्रीमती बनमाला देवी आमर पारिवारिक थैथान समितिर चेयरमैन अनादि बाबू नमस्कार कले बनमाला प्रति नमस्कार जणाइले किंतु ब्रज बाबू पूर्वपरी निश्चल रहिले बनमाला रूढ़ कंठरे ब्रज बाबू को लक्ष्य करी तमे काहीके एठी विनोद से जने अत्याचारित स्वामी आम संघर साहाज्य चाहंती बनमाला
ତାତ୍ସଲ୍ୟ ଭଙ୍ଗୀରେ। ସତେ ବିନୋଦ, ଆପଣ ତାଙ୍କୁ ଚିହ୍ନନ୍ତି? ବନମାଳା, ଖୁବ୍ ଭଲ କରି ଚିହ୍ନେ। ମୁଁ ତାଙ୍କୁ ତାଙ୍କ ସ୍ତ୍ରୀଙ୍କ ଅତ୍ୟାଚାରରୁ ମୁକ୍ତ କରିବି, ତାଙ୍କ ଭାର ମୋ ଉପରେ ଛାଡ଼ି ଦିଅନ୍ତୁ। ବିନୋଦ, ତାହେଲେ ତ ଅତି ଉତ୍ତମ। ବୁଝିଲେ ବ୍ରଜବାବୁ, ଆପଣଙ୍କର ଭାଗ୍ୟ ଭାରି ଭଲ, ସମିତିର ସ୍ୱୟଂ ଚେୟାରମ୍ୟାନ୍ ଆପଣଙ୍କର ଭାର ନେଲେଣି, ନା କ'ଣ କହୁଛନ୍ତି? ବ୍ରଜବାବୁ ହତାଶ ଭାବରେ, ନା ଆଉ କହିବି କ'ଣ, ମୋର ଭାଗ୍ୟ ଭାରି ଭଲ। ବନମାଳା ବ୍ରଜବାବୁଙ୍କୁ ଚାହିଁ, ଆସମ ସାଙ୍ଗରେ ବ୍ରଜବାବୁ ଇତସ୍ତତ ହେଲେ। ଚାଲ, ବନମାଳା ଦେବୀ ଯିବାକୁ ଉଦ୍ୟତ ହେଲେ। ବ୍ରଜ, ହଉ ଚାଲ, ବିନୋଦ ଓ ଅନାଦିଙ୍କୁ ଚାହିଁ, ହଉ ମୁଁ ତେବେ ଆସୁଛି। ନମସ୍କାର, ଆପଣଙ୍କ ସମିତିର ଚେୟାରମ୍ୟାନ୍ ଏଇ ବନମାଳା ଦେବୀ, ମୋର ସହଧର୍ମିଣୀ। ବିନୋଦ ଓ ଅନାଦି ବିସ୍ମିତ ହୋଇ, ଏଁ।